ກປະຊາຊົນປະຕິວັດລາວ ກຳລັງເປີດບັ້ນດຳເນີນຊີວິດການເມືອງ, ປັບປຸງປົວແປງທົ່ວພັກ, ໂດຍໃຫ້ສະມາຊິກພັກທຸກຄົນຂຽນໃບສຳຫຼວດໂຕເອງ ໃຫ້ຄະນະນຳພັກກຳໄດ້ ເພື່ອຫວັງຂະຫຍາຍບົດບາດການນຳພາຂອງພັກ ໃນຂະນະທີ່ ສປປ ລາວ ຜະເຊີນກັບວິກິດການຫຼາຍດ້ານ ເປັນຕົ້ນການຂັດແຍ່ງພາຍໃນພັກ, ງົບປະມານຂາດເຂີນ, ສິດທິມະນຸດຖືກລ່ວງລະເມີດຢ່າງຮຸນແຮງ. ຈຳປາທອງມີລາຍງານມາສະເໜີທ່ານ. ເຊີນຮັບຟັງໄດ້. ພາຍຫຼັງທີ່ພັກປະຊາຊົນປະຕິວັດລາວ ໄດ້ດຳເນີນກອງປະຊຸມໃຫຍ່ຄັ້ງທີ 10 ຂອງຕົນ 5 ມື້ ແຕ່ວັນທີ 18 ຫາວັນທີ 22 ມົກກະລາປີກາຍ, ກົມການເມືອງສູນກາງພັກກໍໄດ້ມີຄຳສັ່ງເລກທີ 1 ລົງວັນທີ 1 ກຸມພາ 2017 ໃຫ້ທຸກພາກສ່ວນຂອງພັກດຳເນີນຊີວິດການເມືອງ ເພື່ອປັບປຸງປົວແປງທົ່ວພັກປະຈຳປີ 2017 ແລະ ມື້ຕໍ່ມາກໍສັ່ງໃຫ້ປະຕິບັດຕາມແຜນການຂອງຄະນະຮັບຜິດຊອບວຽກງານດັ່ງກ່າວ ໂດຍມີທ່ານ ພັນຄຳ ວິພາວັນ ກຳມະການກົມການເມືອງ ຜູ້ປະຈຳການຄະນະເລຂາທິການສູນກາງພັກເປັນຫົວໜ້າ ແລະ ມາເຖິງວັນທີ 16 ພຶດສະພາທີ່ຫາກໍຜ່ານມານີ້ ຄະນະດັ່ງກ່າວກໍໃຫ້ຄຳແນະນຳກ່ຽວກັບການປະຕິບັດວຽກງານນັ້ນຕື່ມອີກ ຍ້ອນຜູ້ນຳພັກຖືວ່າວຽກງານນີ້ມີຄວາມສຳຄັນຍິ່ງ, ຄ້າຍສັງຄົມນິຍົມພັງທະລາຍ, ອັນສຳຄັນກວ່າໝູ່ກໍເປັນຍ້ອນລະເຫຼີງບັນຫາການເມືອງແນວຄິດນີ້ເອງ. ສິ່ງດັ່ງກ່າວສະແດງອອກຢູ່ໃນຄຳເວົ້າຂອງສະມາຊິກພັກປະຊາຊົນປະຕິວັດລາວ ຜູ້ຂໍສະຫງວນຊື່ຕໍ່ວິທະຍຸເອເຊຍເສລີວ່າ: ຄາດຫວັງກໍຢາກຮູ້ຈັກວ່າດຽວນີ້ໄດ້ດຳເນີນກັນແລ້ວ ແລ້ວມີຫຍັງຢູ່ໃນໜ່ວຍເຈົ້າ ຢູ່ໃນຮາກຖານເຈົ້າ ມີຫຍັງຫຍັງ ເວລານີ້ກໍຕ້ອງໄດ້ເຮັດບົດສະຫຼຸບແລ້ວ ເວລານີ້ນະ ມີຜົນອອກມາແລ້ວ ເພິ່ນກໍໄດ້ ເພາະແຕ່ລະບັ້ນ ແຕ່ລະບັ້ນກໍເອົາໜ່ວຍນັ້ນ ເອົາໜ່ວຍນີ້ ທົ່ວປະເທດນັ້ນແຫຼະ ຕໍ່ໄປພວກເຮົາຊິປັບປຸງແນວໃດ ຖ້າມັນມີບັນຫາແນວນີ້ ເຮົາຊິແກ້ແນວໃດ ແລ້ວເພິ່ນກໍເພື່ອແກ້ໄຂບັນຫາຫັ້ນແຫຼະ ວ່າຊັ້ນຊະ. ເພື່ອເປັນການປະຕິບັດຄຳສັ່ງຂອງກົມການເມືອງສູນກາງພັກ, ຄະນະພັກທຸກກະຊວງ ແລະ ອົງການທຽບເທົ່າກະຊວງ ແລະ ຄະນະພັກແຂວງທຸກແຂວງ ຕ້ອງໄດ້ເປີດບັ້ນດຳເນີນຊີວິດການເມືອງຂອງຕົນ ເພື່ອປັບປຸງປົວແປງພັກ ໂດຍທີ່ໃຫ້ສະມາຊິກພັກທຸກຄົນຕ້ອງໄດ້ຂຽນໃບສຳຫຼວດຕົນເອງ, ຕຳໜິຕິຊົມຕົນເອງ, ຕິຊົມຊຶ່ງກັນແລະກັນ ໃຫ້ຄະນະນຳພັກກຳໄດ້ ເພື່ອຫວັງຂະຫຍາຍບົດບາດການນຳພາຂອງພັກ ໃນຂະນະທີ່ຫຼາຍຄົນເວົ້າວ່າ ສປປ ລາວ ປະເຊີນກັບວິກິດການຫຼາຍດ້ານ ເປັນຕົ້ນການຂັດແຍ່ງພາຍໃນພັກ, ງົບປະມານຂາດເຂີນ, ການລົງທຶນໜ້ອຍ, ເງິນບໍ່ພຽງພໍ, ແມ່ນແຕ່ເງິນເດືອນຂອງພະນັກງານລັດຖະກອນກໍຍັງປະຕິບັດບໍ່ໄດ້ຕາມກຳນົດເວລາ, ການໃຊ້ສິດໃຊ້ອຳນາດຂອງພັກ ແລະ ລັດເກີນຂອບເຂດຂອງລະບຽບກົດໝາຍ, ການສໍ້ລາດບັງຫຼວງແຜ່ຫຼາຍ, ບັນຫາຢາເສບຕິດຂະຫຍາຍກວ້າງ ແລະ ມີຢູ່ທຸກແຫ່ງທີ່ບໍ່ສາມາດແກ້ໄຂໄດ້. ສິດທິມະນຸດຂອງປະຊາຊົນລາວຖືກລ່ວງລະເມີດຢ່າງຮຸນແຮງ, ຊຶ່ງສ່ວນໜຶ່ງສະແດງອອກຢູ່ໃນຄຳເວົ້າຂອງທ່ານ ຟິລ ໂຣເບິດສັນ ຮອງຜູ້ອຳນວຍການອົງການສິດທິມະນຸດ Human Rights Watch ປະຈຳເຂດເອເຊຍ ທີ່ມີສູນກາງຢູ່ນະຄອນນິວຢອກ ສະຫະລັດອາເມລິກາ ໃຫ້ສຳພາດວິທະຍຸເອເຊຍເສລີທີ່ນະຄອນຫຼວງວໍຊິງຕັນ ດີຊີ ໃນມື້ວັນທີ 14 ມິຖຸນານີ້ວ່າ: ສະຖານະການຂອງສິດທິມະນຸດສະຍະຊົນທີ່ລາວຄ່ອນຂ້າງແຍ່ລົງໄປເລື້ອຍໆ. ຍັງມີການປິດເສລີໃນການສື່ ແລ້ວກໍມີບັນຫາວ່າຄົນໃຊ້ເຟສບຸກມາກຂຶ້ນ ແຕ່ວ່າກໍໄດ້ຕ້ອງລະວັງ ເພາະວ່າມີສາມຄົນງານທີ່ສານຕັດສິນໃຫ້ຕິດຄຸກເຖິງ 20 ປີ ມັນໂຫດມາກໆ. ເຮົາກໍເລີຍມອງວ່າ ອັນນີ້ເປັນແນວໂນ້ມທີ່ເຮົາເຫັນວ່າພັກການເມືອງລາວໄມ່ກ້າທີ່ຈະເປີດໂອກາດໃຫ້ມີສິດທິມະນຸດສະຍະຊົນເຕັມຮູບແບບ. ເຮົາກໍເລີຍໄມ່ມີຄວາມຫວັງເທົ່າໃດນະ ທີ່ຈະໃຫ້ສະຖານະການຈະດີຂຶ້ນ ຖ້າໄມ່ມີການຜັກດັນໂດຍປະຊາສັງຄົມໂລກທີ່ຈະໃຫ້ລາວເລີ່ມຍອມທີ່ຈະໃຫ້ຄົນລາວມີສິດມາກຂຶ້ນ. ແຕ່ເຖິງຢ່າງໃດກໍຕາມ, ໃນໄລຍະບັ້ນດຳເນີນຊີວິດການເມືອງຊຸດນີ້, ສະມາຊິກພັກແຕ່ລະຄົນຈະຕ້ອງເຊື່ອມຊຶມຄຳສັ່ງຂອງກົມການເມືອງສູນກາງພັກ ວ່າດ້ວຍການດຳເນີນຊີວິດການເມືອງປັບປຸງປົວແປງທົ່ວພັກປີ 2017 ເພື່ອຫວັງໃຫ້ພັກປອດໃສ, ເຂັ້ມແຂງ ແລະ ໜັກແໜ້ນ ແລະ ທັງມີການສຳຫຼວດກວດກາ, ຕຳໜິສົ່ງຂ່າວລວມ ແລະ ບຸກຄົນ ທັງດ້ານອ່ອນ ແລະ ຂໍ້ຄົງຄ້າງ, ທາບທາມຄວາມເຊື່ອໝັ້ນ ແລະ ການໄວ້ວາງໃຈຄະນະພັກກະຊວງ, ຄະນະພັກແຂວງ, ຄະນະໜ່ວຍພັກ ແລະ ຮາກຖານພັກ ແລະ ໃຫ້ລົງຄະແນນສຽງກ່ຽວກັບຄວາມເຊື່ອໝັ້ນ, ການໄວ້ວາງໃຈຄະນະບໍລິຫານງານສູນກາງພັກສະໄໝທີ 10 ທີ່ກຳ ແລະ ຜູກຂາດອຳນາດຢູ່ ສປປ ລາວ ໃນປັດຈຸບັນ. ການດຳເນີນຊີວິດການເມືອງຂອງພັກຢູ່ໃນຂະນະນີ້ ອັນສຳຄັນທີ່ສຸດຄືທຸກການຈັດຕັ້ງຂອງພັກຕ້ອງໄດ້ເຮັດ, ດັ່ງທີ່ສະມາຊິກພັກເວົ້າຕອນໜຶ່ງວ່າ: ອັນນີ້ຖືວ່າເປັນປົກກະຕິຂອງພັກຫັ້ນນະ ອັນວາລະຂອງມັນ ເຮົາກໍຕ້ອງໄດ້ເຮັດ ແຕ່ລະສະໄໝ ແຕ່ລະສະໄໝເດ້ ເພາະວ່າ 5 ປີເດ້ ເພິ່ນວ່າສະໄໝໜຶ່ງເດ້ ເປັນຂະບວນ ຕົວນີ້ເປັນຂະບວນ ແລ້ວກໍທົ່ວປະເທດເລີຍ ຕົວນີ້ນະ ເປັນວາລະຂອງຊ່ວງໜຶ່ງຂອງໄລຍະກອງປະຊຸມຫັ້ນນະ ຕັ້ງແຕ່ເທິງຈົນຮອດຮາກຖານພຸ້ນແຫຼະ ໄດ້ເຮັດໝົດ. ສຳລັບກະຊວງພາຍໃນ ແມ່ນເປີດບັ້ນດຳເນີນການເມືອງຂອງຕົນ ແຕ່ມື້ວັນທີ 12 ຫາວັນທີ 19 ມິຖຸນາ 2017 ນີ້ ໂດຍມີທ່ານ ບຸນທອງ ຈິດມະນີ ກຳມະການກົມການເມືອງສູນກາງພັກ, ປະທານຄະນະກວດກາສູນກາງພັກ ແລະ ທ່ານ ຄຳໝັ້ນ ສຸນວິເລີດ ເລຂາຄະນະພັກ, ລັດຖະມົນຕີກະຊວງດັ່ງກ່າວ ເປັນປະທານຮ່ວມ. ໃນນັ້ນ ທ່ານ ບຸນທອງ ກ່າວຕອນໜຶ່ງວ່າ ຂະແໜງພາຍໃນຕ້ອງເອົາໃຈໃສ່ຕໍ່ວຽກງານທີ່ມີລັກສະນະລະອຽດອ່ອນ, ຫຼໍ່ແຫຼມ ທີ່ອາດຈະມີຜົນກະທົບຕໍ່ຄວາມສະຫງົບ ແລະ ຄວາມເປັນລະບຽບຮຽບຮ້ອຍໃນສັງຄົມ. ແລະ ກະຊວງປ້ອງກັນຄວາມສະຫງົບ ຊຶ່ງແມ່ນ ພົນຈັດຕະວາ ສົມແກ້ວ ສີລາວົງ ເລຂາທິການສູນກາງພັກ ເປັນລັດຖະມົນຕີ ກໍຈັດກອງປະຊຸມຂຶ້ນໃນມື້ວັນທີ 5 ມິຖຸນາ ໂດຍມີທ່ານ ບຸນຍັງ ວໍລະຈິດ ເລຂາທິການໃຫຍ່ຄະນະບໍລິຫານງານສູນກາງພັກເຂົ້າຮ່ວມ ຊຶ່ງທ່ານໄດ້ກ່າວຕອນໜຶ່ງວ່າ ຕ້ອງເປັນການປຸກລະດົມຢ່າງແຂງແຮງ ມານະຈິດປະຕິວັດ, ບຸກບືນທີ່ແທ້ຈິງ ຄືຍອມຮັບຈຸດອ່ອນ ແລະ ຂໍ້ຜິດພາດ, ຮູ້ຄວາມຜິດຕ້ອງແກ້ໄຂ, ຮູ້ຈຸດອ່ອນຕ້ອງປ່ຽນແປງ, ຮູ້ວ່າຕົນຍັງດ້ອຍ ຕ້ອງຊອກຮູ້ຮ່ຳຮຽນ. ສຳລັບກະຊວງສຶກສາທິການ ແລະ ກິລາ ທີ່ຍານາງ ແສງເດືອນ ຫຼ້າຈັນທະບູນ ກຳມະການສູນກາງພັກ, ເລຂາຄະນະພັກ ເປັນລັດຖະມົນຕີ ກໍດຳເນີນຊີວິດການເມືອງເມື່ອວັນທີ 8 ມິຖຸນານີ້ ໂດຍມີທ່ານ ພັນຄຳ ວິພາວັນ ຫົວໜ້າຄະນະຮັບຜິດຊອບດຳເນີນຊີວິດການເມືອງທົ່ວພັກປີ 2017 ເຂົ້າຮ່ວມ. ໃນໂອກາດເຂົ້າຮ່ວມກອງປະຊຸມນັ້ນ ທ່ານ ພັນຄຳ ເວົ້າບາງຕອນວ່າ ການດຳເນີນຊີວິດການເມືອງຄັ້ງນີ້ ແມ່ນຄວາມຈຳເປັນພາວະວິໄສ ແລະ ຄວາມຮຽກຮ້ອງຕ້ອງການອັນຮີບດ່ວນ ເພື່ອປັບປຸງ, ເຊີດຊູສະຕິ, ຄວາມຮັບຜິດຊອບ ແລະ ເພື່ອຮັກສາບົດບາດ, ຄວາມສາມາດໃນການນຳພາຂອງພັກ, ຄວາມສັກສິດຂອງອຳນາດລັດ, ຄວາມເປັນແບບຢ່າງນຳໜ້າຂອງຄະນະພັກແຕ່ລະຂັ້ນ ແລະ ສະມາຊິກພັກ ໃນການເຄົາລົບ ແລະ ປະຕິບັດຕາມກົດລະບຽບຂອງພັກ ແລະ ກົດໝາຍຂອງລັດໄດ້ຢ່າງເຂັ້ມງວດ ແລະ ເດັດຂາດ. ບັນຫາທີ່ຄວນເອົາໃຈໃສ່ ຕ້ອງຕ້ານທັດສະນະການໂຄ່ນລົ້ມໂຈມຕີກັນ, ມີອະຄະຕິຕໍ່ກັນແລະກັນ, ບໍ່ໃຫ້ເອົາການຕຳໜິສົ່ງຂ່າວຊຶ່ງກັນແລະກັນ ມາເປັນການສ້າງຄວາມແບ່ງແຍກ, ແຕກຄວາມສາມັກຄີພາຍໃນ. ຜູ້ສົ່ງຂ່າວຕຳໜິຕິຊົມກໍຕ້ອງເອົາຄວາມຈິງມາວ່າກັນ, ຜູ້ຖືກສົ່ງຂ່າວກໍຕ້ອງຮັບເອົາດ້ວຍຄວາມຈິງໃຈ. ອັນໃດທີ່ເປັນຈຸດອ່ອນທີ່ມີຄວາມຈິງ ຕ້ອງກ້າຕັດສິນໃຈປ່ຽນແປງ, ອັນໃດເປັນຫາງສຽງກໍໃຫ້ຮັບເອົາເປັນບົດຮຽນ ແລະ ບໍ່ໃຫ້ມັນເກີດຂຶ້ນຄືຫາງສຽງອີກ. ທ່ານກ່າວວ່າ ເວົ້າລວມແລ້ວ ການດຳເນີນຊີວິດການເມືອງຄັ້ງນີ້ ບໍ່ໃຫ້ເຮັດຄືເກົ່າຜ່ານມາ ທີ່ເຮັດຕາມເປັນຕາມເກີດ, ເຮັດເພື່ອໃຫ້ແລ້ວຕາມແຜນເທົ່ານັ້ນ. ນອກຈາກກະຊວງຕ່າງໆທີ່ວ່າມານັ້ນແລ້ວ ກໍຍັງມີອີກຫຼາຍກະຊວງ ແລະ ອົງການທຽບເທົ່າກະຊວງ ແລະ ແຂວງຕ່າງໆ ຮວມທັງກະຊວງຖະແຫຼງຂ່າວ ວັດທະນະທຳ ແລະ ທ່ອງທ່ຽວ, ກະຊວງການເງິນ, ກະຊວງກະສິກຳ ແລະ ປ່າໄມ້, ກະຊວງອຸດສາຫະກຳ ແລະ ການຄ້າ, ອົງການໄອຍະການປະຊາຊົນສູງສຸດ ແຂວງໄຊຍະບູລີ. ຂະນະທີ່ກົມການເມືອງສູນກາງພັກ ໃຫ້ກະຊວງແຜນການ ແລະ ການລົງທຶນ ຕ້ອງກ້າເບິ່ງຄວາມຈິງ, ຈຸດອ່ອນ, ຂໍ້ບົກຜ່ອງ ແລະ ສິ່ງທ້າທາຍທົດສອບ ທີ່ເປັນອັນຕະລາຍຕໍ່ຄະນະພັກ ແລະ ຄະນະນຳ ເປັນຕົ້ນ ຕ້ອງກ້າເບິ່ງຄວາມຈິງ, ພະຍາດອາຍາສິດ, ເອກະຊົນ, ສໍ້ລາດບັງຫຼວງ, ຝ່າຝືນລ່ວງລະເມີດລະບຽບກົດໝາຍ ແລະ ທັງວ່າເປັນແບບຢ່າງຕ້ານປາກົດການຫຍໍ້ທໍ້. ບັ້ນດຳເນີນຊີວິດການເມືອງຂອງພັກປະຊາຊົນປະຕິວັດລາວຄັ້ງນີ້ ຜູ້ນຳພັກຫວັງວ່າຈະປັບປຸງປົວແປງພັກຂອງຕົນ ໃຫ້ສາມາດແກ້ໄຂບັນຫາຕ່າງໆທີ່ເກີດຂຶ້ນຢູ່ພາຍໃນພັກ ແລະ ຢູ່ໃນສັງຄົມລາວ, ຊຶ່ງສະມາຊິກພັກທ່ານດຽວກັນນີ້ເວົ້າວ່າ ມັນກໍເປັນວຽກອັນໜຶ່ງຂອງວຽກງານກວດກາແຫຼະ ໂຕນີ້ນະເນາະ. ໝາຍຄວາມວ່າມັນກໍຕ້ອງໄດ້ມີການສຳຫຼວດກວດກາກັນເດ້ ເພາະວ່າເພິ່ນຖືວ່າວຽກຕິດຕາມກວດກາແມ່ນວຽກໃຈກາງຂອງພັກເດ້. ບໍ່ມີການກວດກາກໍບໍ່ມີການນຳພາ. ເພິ່ນເຮັດອັນສະໂລແກນໄວ້ແນວນັ້ນເດ້. ຄັນບໍ່ກວດກາກໍບໍ່ເຫັນອັນຜິດ ບໍ່ເຫັນອັນພົ້ນເດັ່ນ. ພົ້ນເດັ່ນເຮົາກໍເສີມຂະຫຍາຍ, ອັນໃດມັນຜິດພາດເຮົາກໍຕ້ອງໄດ້ແກ້ໄຂກັນ. ການທີ່ຜູ້ນຳພັກປະຊາຊົນປະຕິວັດລາວເປີດບັ້ນດຳເນີນຊີວິດການເມືອງຄັ້ງນີ້ ຜູ້ນຳພັກຖືວ່າເປັນວຽກງານທີ່ເປັນຕາຍ, ເປັນວຽກງານທີ່ມີລັກສະນະຍຸດທະສາດ ແລະ ທັງເປັນໜ້າທີ່ອັນຮີບດ່ວນໃນປັດຈຸບັນ ແລະ ໃນຊຸມປີຕໍ່ໄປ ເພື່ອເຮັດໃຫ້ພັກຂອງຕົນເຂັ້ມແຂງ ແລະ ໜັກແໜ້ນທາງດ້ານການເມືອງແນວຄິດ, ຊຶ່ງຫຼາຍຄົນເວົ້າວ່າ ຢູ່ພາຍໃນພັກມີຄວາມຂັດແຍ່ງ, ແຕກແຍກກັນໜັກຂຶ້ນ, ປະຊາຊົນລາວຂາດຄວາມເຊື່ອໝັ້ນຕໍ່ການນຳພາຂອງພັກ ແລະ ການທີ່ວ່າຈະພັດທະນາ ສປປ ລາວ ໄປສູ່ຈຸດໝາຍສັງຄົມນິຍົມນັ້ນ ກໍວ່າອາດຈະເປັນໄປບໍ່ໄດ້.